ຄລິບນີ້ກະຊິພາມາເບິ່ງວ່າຫຼານຊາຍໄດ້ຫຍັງມາຝາກລຸງອີກແລ້ວເນາະ. ຕັ້ງແຕ່ມີລົດເປັນຂອງຕົວເອງມາຫາລຸງຕະຫຼອດເລີຍນະ. ນ້ອງພີມາລອບນີ້ມີຂອງຝາກມາໃຫ້ລຸງດ້ວຍ. ພໍເປີດປະຕູອອກມາກິນທຸລຽນຕຳດັງແທບເປັນລົມພຸ້ນແລ້ວ. ຊື້ມາໃຫ້ບໍ່ຖືກຄົນແລ້ວ. ທຸລຽນເປັນຂອງທີ່ຂ້ອຍບໍ່ມັກມາຕັ້ງແຕ່ເກີດເດີ. ມາລອບໜ້າຂໍປ່ຽນເປັນເບຍກໍໄດ້ນະ. ທຸລຽນລາຄາແພງກໍຈິງ ແຕ່ລຸງກິນບໍ່ໄດ້. ກິນມັນແຮງກວ່າກິນເບຍອີກຫັ້ນນະ. ບໍ່ໄດ້ມີແຕ່ທຸລຽນຢ່າງດຽວນະ, ມີເຂົ້າໜົມກັບກ້ວຍມາຝາກອີກດ້ວຍ. ລອບໜ້າຊື້ມາແບບນີ້ກໍໄດ້ນະ ເພາະວ່າລຸງຊອບ. ພໍຮູ້ວ່າລຸງກິນທຸລຽນບໍ່ໄດ້ ນ້ອງພີກໍຈັດກ້ວຍມາໃຫ້ລຸງເລີຍ. ເດັກຄົນນີ້ໜ້າຮັກຈັງເລີຍ. ລຸງກໍມີຂອງຝາກມາໃຫ້ນ້ອງພີດ້ວຍ. ຈັກກະຍານໃຫ້ໄປເປັນ 10 ຄັນແລ້ວ ແຕ່ນ້ອງພີຍັງປັ່ນໄມ່ເປັນເລີຍ. ຂົນໄປແຕ່ລະຄັ້ງບໍ່ໄດ້ເອົາມາປັ່ນ ເອົາໄປຮື້ຫຼາຍກວ່າ. ຈະເຂົ້າ 3 ຂວບແລ້ວຍັງປັ່ນຈັກກະຍານບໍ່ເປັນເລີຍ. ງານນີ້ເຖິງຂັ້ນຕ້ອງມີຄົນມາຊ່ວຍ. ລຳບາກພໍ່ໃຫຍ່ປາກົດອີກແລ້ວ. ກ່ອນຊິກັບເຮົາກໍໃຫ້ນ້ອງເຂີຍຂົນກ່ອງໄປເກັບຢູ່ດ້ານຫຼັງກ່ອນ ເພາະຢູ່ຂ້າງໃນມັນໄວ້ບໍ່ໄດ້ຫຼາຍຫັ້ນນະ. ມາຫາທັງທີກໍໃຊ້ໃຫ້ມັນຄຸ້ມໂລດແລ້ວ. ຊ່ວງນີ້ໜ້າຝົນເກັບກ່ອງບໍ່ໄດ້ຫຼາຍປານໃດ. ສ່ວນຫຼາຍເຮົາກໍເກັບບໍ່ທັນ ເພາະວ່າຝົນຕົກຕະຫຼອດເລີຍຫັ້ນນະ. ຂົນຂຶ້ນເສັດແລ້ວກໍໄປກັນເລີຍ. ຈຸດໝາຍປາຍທາງຂອງເຮົາຄືເອົາໄປເກັບຢູ່ດ້ານຫຼັງໂຄງການ. ເປັນເຂີຍລາວເຈີລຸງມັກໃຊ້ແບບຂ້ອຍຕ້ອງທົນແດ່ເດີ. ຂະໜາດຢູ່ໄທຂ້ອຍຍັງໃຊ້ສ່ຳນີ້ ຖ້າໄປຢູ່ລາວເຈົ້າໜັກກວ່ານີ້ອີກ. ຕອນເຂົາຍັງຢູ່ກັບນ້ອງສາວເຮົາໃຊ້ໄປໂລດ.